नमस्कार जय जगन्नाथ मु आर्यन आप स्वागत करुँ मो यूट्यूब चैनल आर्यजन को। तो भाई मैंने बर्तमान आम बाहर जाइचु आज आ गए मंदिर को। भाई बर्तमान आम पहुँच जाइचु माँ आलामचंडी मंदिर। देखो पूरा सामने मंदिरटी माँ घर। तो भाई मैंने बर्तमान आज मु संग्राम आसुरी आम श्रीक्षेत्र में आ गए मंदिर को माँ आलामचंडी मंदिर को। बर्तमान आम माँ मंदिर ही अच्छु माँ आलामचंडी मंदिर पूरा ये माँ पचर माँ मंदिर अच्छी भाईना भी आम सहित अच्छा बर्तमान भाईना सहित आज आम कथा माँ विषय जाना माँ को नीतिकांति केमती कौन हुए माँ मंदिर सब विषय डिटेल भाईना को बुझा आ जाना मंदिर भी आपको मुझे बुलिकी देखी। तो आज आ गए पुरीर पुराणा मंदिर आपको देखी भाईना भी आम सहित अच्छा चलतु बर्तमान भाईना पाक जा भाईना सहित कथबार्ता हाँ। भाईना प्रथम आप ना मोना दिलीप कुमार बाही। तो भाईना ये जो माँ प्रथम आम माँ मंदिर बेढ़ा टी आमको कर एंट्री कर किए सिंह आज्ञा सिंह धूमावती अच्छी षोड़शी अच्छी मातंग अच्छी कमलामुखी अच्छी भुवनेश्वरी अच्छी आज्ञा बगलामुखी अच्छी आज्ञा कारी अच्छी तारा अच्छी आज्ञा आज्ञा नमस्कार अच्छी। अच्छा तो माने एटा मंदिर गला महावीर अच्छी महावीर अच्छा तो देखा भाईना ऊपर ये ऊपर ये किए अच्छा नवग्रह अच्छा आसत भितर को आसत भाईना ये जो महावीर अच्छा कौन प्रथम रू अच्छा ना प्रथम अच्छा। अच्छा अच्छा भाईना आउ ये आउ को देव अच्छा आज्ञा जगन्नाथ अच्छी आज्ञा माँ अच्छी भितर आज्ञा आज्ञा महादेव अच्छी आज्ञा ये भितर महादेव अच्छा ये कौन महादेव कौन प्रथम रू अच्छा ना अच्छा तो ये होती माँ आलामचंडी ये हूँ माँ आलामचंडी माँ को तो हूँ जगन्नाथ सहित जड़ित माँ आज्ञा जमी षोड़ पूजा आज्ञा सप्तपुरी अमावास्या मकर संक्रांति आज्ञा विभिन्न पर्वपर्वाणी अनुष्ठित हुए माँ को। तो भाईना ये प्रथम आम कहतु माँ को मंदिर जो ये अच्छी माँ आलामचंडी मंदिर माँ को ना प्रथम ये आलामचंडी कहीं माँ तो अलम्बा देवी अलम्बा देवी आज्ञा पर से आलामचंडी कर अलम्बा देवी। अच्छा माँ सवारूर सब विराजित माँ सब विराजित अच्छा से विषय में पर कथा भाईना प्रथम मंदिरटी आम माँ कौटी अच्छी से कही माँ अर्थना अवस्थित माँ नदीपुर। अच्छा माँ मंदिर जहाँ भी केते वर्ष हम माँ ऐतिहासिक रजा मंदिर अच्छी देवर देवे थो श्रीमंदिर देवे थो माँ मंदिर सेवे थो। अच्छा अच्छा मंदिर माने मंदिर जड़ित पूरा जड़ित अच्छी माँ तो भाईना ये जो माँ को मूर्ति अब देखुचु चरचपति माँ अच्छा अच्छा चरचपति माँ भी अच्छा तले अच्छा चलती प्रतिमा ये। अच्छा माँ को विग्रह विषय कहूँ केमती कौन माँ कौन अस्त्र धारण कर कौन कर माँ जनी खंडा जाऊँगी खपर जड़ी त्रिशूल जड़ी शव उपर बस। अच्छा जो शव उपर भाईना जो बस विषय मुझे किसी कहूँ कहते शव उपर सवारूर। अच्छा प्रथम मैंने पूर्व ये कौन किसी कि माने ये विषय तो आम किसी ये ना जेहेतु आम जेहेतु ये अच्छी किंवदंती अनुसार सवारूर माँ। अच्छा मैंने शव उपर माँ माँ बस। अच्छा तो भाईना ये माँ को नीतिकांति दिन केमती कौन सका सका 6 पर खरा हुए मंगल आरती मंगल आरती माजाना माजाना पर हूँ आम देह को भेष हुए भेष पर 12 भोग आरती आज्ञा तापर मंदिर का बंद हुए बंद है 9:30 हो जाए 9 9:30 हो जाए। अच्छा संध्या टाइम सेमती भेष होती आज्ञा भेष पर हूँ आरती हुए भोग हुए आज्ञा माँ प्रसाद ही बंद हुए। अच्छा अच्छा तो भाईना तुम नीतिकांति विषय कहले माँ को जानी जात्रा पर्व ये वर्ष तमाम कौन कौन सब हुए जानी जात्रा तो जमी षोड़ पूजा आम बड़ पर्व माँ सप्तपुरी अमावास्या मकर संक्रांति पणा संक्रांति पणा संक्रांति माँ को हूँ गोटे भक्त पूरा उत्सव हुए कलश शोभा यात्रा हुए बड़ पर्व हुए केमती कौन मान से दिन कौन केमती कौन नीतिकांति सखा जमी हुए माँ को बाजा हुए से माँ को शोषण नीतिकांति हुए। अच्छा तो भाईना ये जो आप कहले मंदिर सहित माँ को मंदिर जड़ित ता विषय किसी आम कहतु देव सहित जड़ित देव सहित सब नीतिकांति सहित सब सामंजस्य अच्छी आज्ञा कौन कौन सब बड़ बड़ पर्व मकर संक्रांति आज्ञा षोड़ पूजा अमावास्या तार
ଆଜ୍ଞା ସେ ତାଡ଼ ଆସେ ଅମାବାସ୍ୟା ତାଡ଼ ହେଉଛୁ ବଡ଼ ହେଇଗଲେ ସେଇଥିରେ ପିଠା ଭୋଗ ହୁଏ ମା। ଆଚ୍ଛା ଆଚ୍ଛା ମହାପ୍ରଭୁଙ୍କୁ। ଆଚ୍ଛା ତ ଭାଇନା ଏଇଠି ତ ଆମର ଯାନିଯାତ୍ରା ବିଷୟରେ ମାଙ୍କର କହିଲେ ମାଙ୍କର ଏଇଠି ମାନେ ବିଶେଷ ମାନେ ଭୋଗ କ'ଣ ଲାଗେ? ବିଶେଷ ଭୋଗ ତ ହେଉଛି ମାଙ୍କର ସବୁ କିଛି ଯେମିତି ଶଙ୍କୁରି ଭୋଗରେ ମାଛର ପୋଡ଼ା ହେଉଛି ମାଙ୍କର ବିଶେଷ ପୂଜା ଷୋଳ ପୂଜାରେ। ଆଚ୍ଛା ପୋଡ଼ା ମାଛର ପୋଡ଼ା ବିଶେଷ ପୂଜା ମା ଷୋଳ ପୂଜାରେ ସେଇଟା ହେଉଛି ବିଶେଷିତ। ମହାପ୍ରସାଦ ଦେଲି ସମର୍ପିତ ମାଙ୍କୁ ବିଶେଷିତ। ମାଙ୍କ ତ ନୀତିଦିନ ବହୁତ ବିଶେଷିତ ମାଙ୍କ ଅନୁଭୂତି ତ ବହୁତ ଆମେ କହିପାରିବା କ'ଣ ମାଙ୍କୁ କି ବର୍ଣ୍ଣନା କରିବା ଆମେ। ଆଜ୍ଞା ଆଜ୍ଞା ତ ଭାଇନା ଏଇଠି ମାନେ କ'ଣ ଡେଲି କ'ଣ ସବୁ ଭୋଗ ଲାଗେ ମାନେ ମଝି ବେଳେ କ'ଣ ଲାଗେ? ଡେଲି ସେମିତି ସକାଳେ ଯେମିତି ପହଡ଼ ଖୋଲା ହୁଏ ଯେମିତି ଭୋଗ ହୁଏ ମାଜାଣା ହୁଏ ମାଜାଣା ପରେ ନୀତିକାନ୍ତି ହୁଏ। ଶଙ୍କୁରି ଭୋଗ ହେଉଛି ଅବଶ୍ୟ ଆମର ନାହିଁ ଷୋଳ ପୂଜାରେ ସବୁଦିନ ଶଙ୍କୁରି ଅନ୍ୟ ଦିନ ମାନେ ଯେମିତି ଆମର କାହାର ଯାଚେଙ୍ଗା କାହାର ଚଣ୍ଡୀ ହେଉଛି ରୋଷେଇ ସେମିତି ହୁଏ ଆଉ ଅନ୍ୟ ଦିନ ମାନଙ୍କରେ ଧୂପ ନଥାଏ ଯେହେତୁ ଷୋଳ ପୂଜାରେ ଥାଏ ଆମର ସେଇଟା ଅନ୍ୟ ଦିନ ମାନଙ୍କରେ ନଥାଏ। ତ ଭାଇନା ଏଇଠି ମୁଁ ଶୁଣିବାକୁ ପାଇଲି କି ଭକ୍ତମାନେ ଆସିକି ଏଇଠି ମାନସିକ କରନ୍ତି। ମାନସିକ କଲେ ମାଙ୍କର ବିଶେଷ ମାନସିକ ବାହାଘର ହେଇପାରୁଛି ବାହାଘର ହେବ ଯେମିତି ସନ୍ତାନ ନହେଲେ ସନ୍ତାନ ହେବ ଯେମିତି ଚାକିରି ଜାଣି ଯାତ୍ରାରେ ହେଲେ ମାଆକୁ ଯାହା ମାନସିକ କରିବ ଗୁଆ ନଡ଼ିଆ କି ମହାଦେବ ସମର୍ପଣ ପାଇଁ ଯାଇଥିଲେ ନିଶ୍ଚିତ ପୂର୍ଣ୍ଣ ହେବ। ତ ଭାଇନା ଏଇଠି ବହୁତ ଜିନିଷ ମାଙ୍କ ବିଷୟରେ ଆମକୁ ଆଜି କହିଲେଣି। ବର୍ତ୍ତମାନ ଆପଣ କେତେ ବର୍ଷ ଏଠି ପୂଜା କଲେଣି? ମୁଁ ତ ହେଉଛି 10 ବର୍ଷ ପରେ ହେଲା ଆମ ଦେଶ ସେବା ଆମର ମୁଁ ସେବା କରି ଆସିଲାଣି ପିଲା ଜୀବନ ସେବା କରିଯାଉଛି ମାଆଙ୍କର। ତ ଭାଇନା ଏଇଠି ମାଙ୍କୁ ମାନେ କେଉଁ ଉପଚାର ଏଇଠି ପୂଜା ହୁଏ? ମାଆଙ୍କର ଏଇଠି 16 ଉପଚାର ପୂଜା ହୁଏ ମାନେ ଡେଲି? ହଁ ଡେଲି 16 ଉପଚାର 16 ଉପଚାର ମାଙ୍କୁ ପୂଜା ହୁଏ। ତ ଭାଇନା ଏଇଠି ଯେଉଁ ମା ଯେଉଁ ମୂର୍ତ୍ତି ଅଛି ମାଙ୍କର ତ ଦେଖନ୍ତୁ ଏଇଠି ଆଉ ଆପଣମାନଙ୍କୁ ଦେଖିଦେବାକୁ ଚାହୁଁଛି ମାଙ୍କ ମୂର୍ତ୍ତି କେତେ ସୁନ୍ଦର ଆଉ ବହୁତ ପୁରୁଣା ମନ୍ଦିର ମାଙ୍କର ମା ଆଲାମଚଣ୍ଡୀଙ୍କର। ଭାଇନା ଏଇଠି ଆପଣଙ୍କର କିଛି ଅନୁଭୂତି ଅଛି କି ପୂଜା କଲାବେଳେ? ବହୁତ ଅନୁଭୂତି ତା ବିଷୟରେ କିଛି ମା କ'ଣ ଆଉ କହି ହେଉନି ସେଟାକ ବହୁତ ଅନୁଭୂତି କିଛି ତ ଭାଇନା ଗୋଟେ କିଛି ଆମକୁ କୁହନ୍ତୁ କିଛି ଯାହାହେଲେ ଗୋଟେ ଯାହା ଆପଣଙ୍କ ଇଚ୍ଛା। ସେମିତି ଯେ ମାଙ୍କର ଭଲ ସମୟ ହେଇଛି ଆଜ୍ଞା ମୁଁ ନୂଆ ନୂଆ ସେବା କରିବାକୁ ଆସିଥାଏ ଆଜ୍ଞା ସେତିକିବେଳେ ମହାତ୍ମା ମହାପ୍ରଭୁଙ୍କର ବାହାରି ଆସିଲେ ନିଶ୍ଚିନ୍ତ ମୁଁ ଭୟଭୀତ କରିଗଲି ବହୁତ ମାନେ ମାଙ୍କୁ ଆପଣ ବହୁତ ଭୟଭୀତ କରିଗଲି ସଠିକ୍ ମା ଅଛନ୍ତି ସେମିତିଆ ଲାଗିଲା ମୋତେ। ଆଜ୍ଞା ମାନେ ଆପଣ ମାନେ ଫିଲ୍ କଲେ ମା ବସିଥିଲା ବେଳେ ଫିଲ୍ କରେ। ଆଚ୍ଛା ଆଚ୍ଛା ଆଉ କିଛି ଅନୁଭୂତି ଯେମିତି ଭକ୍ତ ଆସିଥିବ କାହାର କିଛି କାମ ହଉନଥିବ ଭକ୍ତ ଆସିଥିବ ସେ ଭକ୍ତଙ୍କର ବହୁତ ଅନୁଭୂତି ଅଛି। ଭକ୍ତ କହିଛନ୍ତି ଭାଇନା ହେଇଛି ସେମିତି ଯାଚେଙ୍ଗା ରୋଷେଇ ହେଉଛି ଭକ୍ତଙ୍କର ଆଜି ବି ଆଜି ଜଣ ଭକ୍ତଙ୍କ ମନ ପୂର୍ଣ୍ଣ ସେ ଯାଚେଙ୍ଗା ରୋଷେଇ କରୁଛନ୍ତି। ଆଚ୍ଛା ଆଚ୍ଛା ଭକ୍ତଙ୍କୁ ବହୁତ ଭକ୍ତ କହନ୍ତି ମା ମୋର ଏଇଟା କରିଦେଇଛନ୍ତି ସେଇଟା କରିଦେଇଛନ୍ତି ଭାଇନା। ଆଜ୍ଞା ତ ମାଆଙ୍କୁ ଆଉ ଥରେ ଦର୍ଶନ କରିଦିଅନ୍ତୁ ମା ଆଲାମଚଣ୍ଡୀଙ୍କୁ। ଭାଇନା ଇଏ କ'ଣ ଅଷ୍ଟଚଣ୍ଡୀଙ୍କ ଭିତରେ ମା ଆସୁଛନ୍ତି? ଆଚ୍ଛା ତ ଏଇଟା ତ ପୁରା ମାଆଙ୍କ ପୁରା ମନ୍ଦିର ରହିଲା ଆଉ ଭାଇନା ସହିତ ବର୍ତ୍ତମାନ କଥା ହେଉଥିଲୁ। ଭାଇନା ଆଉ କିଛି ବିଶେଷ କିଛି ନୀତିକାନ୍ତି ଅଛି ମାଆଙ୍କର କି ମାଆଙ୍କ ବିଷୟରେ କିଛି କହିବାକୁ ଚାହିଁବେ ମୋ ଭକ୍ତମାନଙ୍କୁ? ମା ସମସ୍ତ ଜଗତ କଲ୍ୟାଣ କରିବେ ମା। ଆଜ୍ଞା ଜଗତ ଜନନୀ ମା ମାଆଙ୍କ ବିଷୟରେ କ'ଣ ବର୍ଣ୍ଣନା କରିବାକୁ ଆମେ କରିପାରିବା। ତ ଭାଇନା ବହୁତ ବହୁତ ଭଲ ଲାଗିଲା ଆପଣଙ୍କ ସହିତ କଥାବାର୍ତ୍ତା ହେଇକି। ଜୟ ଜଗନ୍ନାଥ। ମାଆଙ୍କର ତ ବେଶ ଆମର ବେଶ ବିଶେଷ କରି ହେଉଛି ଷୋଳ ପୂଜା 16 ଦିନ ବିଶେଷ ବେଶ ହୁଅନ୍ତି ଯେମିତି ମା ଟଙ୍ଗୀ କମରା ମା କାଳୀ ମା ଲକ୍ଷ୍ମୀ ମା ସରସ୍ୱତୀ ଆଦି ବେଶରେ ବେଶିତ ହୁଅନ୍ତି। ଦଶମୀ ଦିନରେ ମା ବିଜୟା ଦଶମୀ ବେଶରେ ବେଶ ସଜ୍ଜିତ ହୁଅନ୍ତି। ନବକଳେବରରେ ଦାରୁ ଆସିକି ପ୍ରଭୁଙ୍କ ପାଖରେ ମାଆଙ୍କ ପାଖରେ ଏଠି ଗୋଟେ ଦିନ ଅବସ୍ଥାନ କରନ୍ତି। ତା ପରଦିନ ଶ୍ରୀମନ୍ଦିରରୁ ଆଜ୍ଞା ମା ଆସିଲେ ଏଠି ଅବସ୍ଥାନ କରନ୍ତି।